ນີ້ເລີ່ມຊິຂາຍອອກແລ້ວ. ຂາຍອອກ ເວລາຂາຍ ຂາຍບໍ່ໄດ້ ບັດນີ້ເຮັດບໍ່ເປັນເດ້. ເອົາ ກໍລິດໜຶ່ງ. ສູງສຸດ 5 ລິດ. 1 ລິດ ກໍໝຸນຂຶ້ນ ຕູ້ນີ້ກໍເຮົາຈະຂາຍ. ທີ່ນົງທີ່ນອນ ນີ້ໃຫ້ໝົດເລີຍນີ້ ພໍດີເປີດຂາຍໄດ້ຂອງເລີຍ ກໍລາວໃຫ້ເນາະ. ໂອ້ຍ ແລ້ວຊິເຮັດຫຍັງ? ເສື້ອກະໂລກະເຫຼືອໄດ້ນີ້ ເຫຼືອສອງແຜ່ນ. ຕ້ອງທາສີໃໝ່ ບໍ່ເອົາສີ ຕ້ອງທາສີໃໝ່ ທາສີໃຫ້ມັນສີສະຫວາດສະເຫວີຍນະ ສີຟ້າສີຫຍັງ ທາສີໃໝ່ ທາສີໃໝ່ໝົດ ຂ້າງໃນຂ້າງນອກ ບໍ່ທາສີໃໝ່ ມັນເປັນຕາຢູ່ດອກ ມັນຂະໜາດເກົ່າ. ນີ້ ໂທເຮົານ້ຳໝອກນ້ຳມັນ. ໂອ້ ແມ່ນມີເງິນໃຫ້ເຂົາເຈົ້າ ເຂົາໄປເຊົ່າຈັກນີ້. ໃຊ້ເວລາ ຢ່າງດີເລີຍ ເຂົາຂາຍທອງ. ເຂົາຕ້ອງນອນນີ້ແຫຼະ ຕັ້ງວ່າ ລູກແລ້ວ ອັນນີ້ກໍເຮັດບ່ອນໂລ່ງ ກັນແຄ່ຫັ້ນພໍ ແລ້ວກໍຈະໄປກາຍເປັນມີກວ້າງແຮງ ກໍກາຍເປັນແຄບມາ ຄັນປ່ອຍ ກັນແຄ່ຫ້ອງດຽວພໍ. ເຮັດຄືທ້າວສີວ່າ ຂ້ອຍບໍ່ມັກເຮືອນໃຫຍ່ ລາວວ່າ ເຮັດນ້ອຍໆ ແລ້ວກໍອອກ ກໍອອກ ຂ້ອຍມັກ ລາວເຮັດໃຫຍ່ບໍ່ດຽວນັ້ນແລ້ວ. ແປະເຮືອນຄົວຂ້າງຫຼັງ ເຈາະປະຕູອອກໄປ ກວ້າງເລີຍ ແປະປະຕູ. ໂອ້ ມີແຕ່ຂີ້ ມີແຕ່ຂີ້ ຂີ້ໝາ ຂີ້ແມວ ຂີ້ຄົນ ກວ້າງຢູ່ດິນນີ້ກໍໄດ້. ຫວ່າງນີ້ມັນໄດ້ຮອດເຮືອນຫຼັງໜຶ່ງ ຄືຫວ່າງນີ້ ເພາະຫວ່າງນີ້ ແລ້ວສົມມຸດຫວ່າງນີ້ນັ້ນ ຖ້າປ່ອຍໂລ່ງເລີຍນີ້ ຄັກເລີຍນີ້ ເຮັດຫັ້ນເຮັດນີ້ຂາຍນີ້ ເປີດອີ່ຫຍັງຫຍັງ ດິນກວ້າງອັນນັ້ນນະ. ໄດ້ເຮືອນເປັນຫຼັງສອງຫຼັງພຸ້ນນີ້ ແຄ່ເຮັດນີ້ ນີ້ມານີ້ນະ ຍັງໄດ້ເຮືອນປະມານສາມຫຼັງ. ຕົວນັ້ນນະ ເຂົາຈະຂາຍປະມານນັ້ນ ເພາະມັນຕິດຖະໜົນເນາະ ເຄື່ອງຂອງເລື່ອງ.